ରାଗ ରୋଷ ଯେମିତି ଆମ ପରିବାର ଉପରେ ଆଉ ନ ପଡ଼ୁ। ଗରିବଙ୍କ ଲୁହରେ ଯେତେ ବଡ଼ ହୁଆ ସେଠି ହେଲେ ବି ଭୁଷୁଡ଼ି ପଡ଼ିବ। ପାପ ସିନା ସବୁ ମୋର, ପୁଣ୍ୟ ପରା ସବୁ ତମର। ଖରଚକୁ ଅରଜନ ଅଧିକା ହେଇଗଲାଣି ଆମର। ମୁଁ କିଛି ଜାଣିନି, ମୋ ଝିଅର ଅମଙ୍ଗଳ ହେଲା ଭଳିଆ କାମ ତମେ ଯେମିତି ଆଉ କେବେ ବି ନ କର। ତମକୁ ମୋର କଥା କହୁଛ ତ କନକ? ବାପ ହେଇକି ମୁଁ କ'ଣ ମୋ ଛୁଆର ଅମଙ୍ଗଳ ଚାହିଁବି? ଏଇଟା ଗୋଟେ କଥା ନା। ନ ଚାହୁଁଛ ତ ଭଲ, ବାପ ଅରଜନ ଧନ ଏ ଘରେ ଆଉ ପୁରାଓନି। ପାରୁଛ ଯଦି କାହାର ଉପକାର ନ କଲି ବି ଅପକାର କରନି। ଲୋକମାନଙ୍କର ଭଲ କଲେ ଆମର ଭଲ ହବ। ସାରିଆ ଫଗିଆ ଦିଟା ନିରୀହ ଲୋକଙ୍କର ଲୁହକୁ ତମେ ଚମ୍ପା କି ମୁଁ କେହି ବି ସମ୍ଭାଳି ପାରିବାନି। ବେଳ ଥାଉ ଥାଉ ମୋ କଥା ଟିକେ ଭାବିବ। ମୁଁ ତମର ସ୍ତ୍ରୀ, ସ୍ତ୍ରୀର ଅଧିକାର ନେଇ ତମକୁ କେବେ କିଛି କହିନି, କିନ୍ତୁ ତମର ଅମଙ୍ଗଳ ହଉ ମୁଁ କେବେ ବି ସହିପାରିବିନି। ଏ ମା, ଯଦି ଦେହ ଭଲ ଲାଗୁନି ଚାଲୁନ ଟିକେ ଶୋଇପଡ଼ିବୁ, ମୁଁ ପଛଟା ରଖିଦେଇଛି। ମା ରେ ମା, ତମେ ଦେଖିଲ ନା ମଉସା କ'ଣ ସାନ୍ତ କେମିତି ମୋ ମୁହଁକୁ ଚାହିଁପାରିଲେନି, ମୁହଁ ତଳକୁ କରି ଚାଲିଗଲେ। ମତେ କ'ଣ ଏତେ ଦୂରରୁ କିଛି ଦିଶୁଛି କି ମା? ମାଜଣା ଜାଗ ଭୋଗ ରାଗ ସବୁ ଏଇଠି ରଖିଲି, ସୁନାରଣ ଆସିକି ନବା କଥା ପରା ଏଗୁଡ଼ା। ମୁଁ କଣ କହୁଥିଲି କି ମିଛଟାରେ ଏତେ ଗୁଡ଼ାଏ ଜିନିଷ କାହିଁକି ପଠେଇବା? ଲୋକ ଗୁଡା ଜାଣିଛନ୍ତି ଯେତେବେଳେ ଚୁଡ଼ା ଘର ଡାଲମାଟା ହଉ
ଠାକୁରାଣୀ କଥା, ଲୋକ ଆଉ କିଛି ନ ଭାବୁନି। ତମେ କଣ ସାଙ୍ଗେ ସାଙ୍ଗେ ପଳେଇବ? ଓକିଲ ରାମଲାଲାକୁ ଅପେକ୍ଷା କରିଥିଲି, ସେ ଆସିବା କଥା। କୋର୍ଟ ବି ଏଇଟା ଖବର ଦେଇଥିଲା। ହଉ ତମେ ଯିବ ଯଦି ଯାଅ, ମୁଁ ତାକୁ ନେଇ ଠାକୁରାଣୀ ପାଖକୁ ପଳେଇବି ଆଉ। ଜଗାଖଣ୍ଡଟା କୁଆ ଗଲା କି? ଜଗା ନା ଗୋବିନ୍ଦା ବା। ହଁ ଯେ ଗୋବିନ୍ଦା ଜଗା କାହାକୁ ଗୋଟେ ହେଲେ ପଠା, ପାଣ୍ଡିଆକୁ ସାଙ୍ଗରେ ନେଇଯାଉ। ହଁ ଆଉ ଗୋବିନ୍ଦ ପଟ୍ଟନାୟକ କହିବୁ ବସ୍ଟାଟା ଧରିକି ଆସିବ, ଜିନିଷପତ୍ର ସବୁ ସଟିଲ୍ କରିଦେ। ହଁ ଯାଉଛି ହରି ହେ। ଏତିକି ହବ କାଗଜ ନା ଆଉ ଦରକାର ହବ? ଯାହେଲେ ବି ଆପଣ କାଢିକି ଚିନ୍ତା କରୁଛନ୍ତି, କଳାକୁ ଧଳା କରିବା ହେଲା ଆମର କାମ, ଆପଣ ଖାଲି ଟଙ୍କା ଦେଇ ଚାଲନ୍ତୁ ଆଉ ଦେଖନ୍ତୁ କୋଉଠା ପାଣି କୋଉଠିକି ଯାଉଛି। କାଳତିକ୍ରମେ ଦେଇ ଚାଲିବି ଆପଣଙ୍କର ଯୋଉ ସାନ ତୋଟା ବଡ କୋଠା ତିଆରି କରିବା ଚିନ୍ତା କରିଛନ୍ତି, ସେଇଟା କେବଳ ମୁଁ ଦେଇଦେଇକି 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 ଠିଆ କରେଇଦେବି। ହାକିମ କାଗରେ ସେ ଦୁଇକି ଠିଆ କରେଇବାକୁ ପଡ଼ିବ। ଏଇଟା ଗୋଟାଏ ଅଡ଼ୁଆ କାମ, କ'ଣ ଗୋଟେ ପେଞ୍ଚ କରିବାକୁ ପଡ଼ିବ। ଅନ୍ୟଥା ଯଦି କ'ଣ ସମ୍ଭବ ହେଉଛି ଆପଣ କରନ୍ତୁ, ମାନେ ଏ ଯୋଉ ସାକ୍ଷୀ ପ୍ରମାଣ ଏଗୁଡ଼ା ତ ଆପଣଙ୍କର ବାଁ ହାତ ଖେଳ ବ୍ୟବସାୟ ଆପଣଙ୍କର ନାଇଁ ମୌକା ଦେଖି ଦିନ ଗୋଟାଏ ଦୁଇଟା ବେଶୀ ଡେରି କରିବେନି ଆଉ। ନା ଆପଣ ତାହେଲେ ଉଠନ୍ତୁ, ସେ ଠାକୁରାଣୀଙ୍କ ପାଖରେ ଆପଣ ଲୋକ ସବୁ ଅପେକ୍ଷା କରିଛନ୍ତି ମୋତେ। ନିଅନ୍ତୁ, ବୁଝିଲେ ଇଏ ସବୁ ଅଛି, ମାନେ ନବାତ, ବସାଦହି, କଦଳୀ, ନଡ଼ିଆ ବି ପଡ଼ିଛି, ସବୁ ସାଆନ୍ତାଣି ନିଜେ ସବୁ କରିକି ପଠେଇଛନ୍ତି। ପିଅନ୍ତୁ ପିଅନ୍ତୁ, ଟିକେ ପିଇଦେଲେ କ'ଣ କି ମାନେ ଗୋଟେ ଥକାଟା ମେଣ୍ଟିଯିବ। ଆପଣଙ୍କ କାଗଜପତ୍ର କାମ ତ ସବୁ ଦରସ୍ତ ଅଛି, ବାଛିଦାର ନାହିଁ। ବଡ଼ କାମଟା କରିବାକୁ ହେଲେ ଏଥର ଟିକେ ପଇସା କଥାଟା ଚିନ୍ତା କରିକିରି ଆସିବେ, ବୁଝିଲେ? ନହେଲେ ଓମ୍ ନତ୍ନୟ
प्रजापतये सर्वमंगलमांगल्ये शिवे सर्वार्थ साधिके शरण्ये त्र्यंबके गौरी नारायणि नमोस्तुते शरणागत दीनार्थ परित्राण परायणे सर्वस्यार्ति हरे देवी नारायणि नमोस्तुते। भगी सरी मांकु मुंडिया मारो भयंकर मनस्कामना पूर्ण कर लो माँ। है तो सांत आइले ने ओ पूजा सरु नहीं आउरी हां क्यों पंचु पंडिते जहां मंत्र सिकिच सब एका तरह आज दे दबो नहीं कि आ गां रे पूजा कर्म होबो ने। हां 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 एडी ये तेरे पानी सिंच लक्ष रे या किबा ना। हां आना पवित्रो पवित्रो देख देख कथा कौन हूँ देख एटा होची सिंह द्वार एपट गोटे सिंह एपट गोटे सिंह आ देखु एटा नाट मंडप लोक मैंने पूजा सारिकी एटि बसिबे आस्थान ना ना आस्थान रु आसिबे आसिक एटि बसिबे आउ एटा सेइतरु आमे कोन बुझिबु सांते सांते तमे अछ शिवाना पंचुना समस्त त अछन्ते आमे बुझी कौन करिबो भल पिला डी आ शिवाना भल लागिला नै बोले भल लागिला नि अति उत्तम मंगराज अति उत्तम र र र र एडी एडी धैल धैल ए एटा असुर दिखि कि रास्ता हां असुर दिखि बुझुछु रे पोखरी ह ठाकुरानी कर चाप केली हबो नौका तयारी होछि केडे बडो हां एडी 60 हात लंब 40 हात चौड़ा अरे बा कोन कहू छ साते ये सा ये हात लंबो 40 हात चौड़ा ए सिवाना आ ठाकुरानी को यात्रा एथरो आधा चौड़ा रे जमी जीव पूरा सब तमरे पई रणाए हेडी सुन तम बंदोबस्त हे जी ना हां तमे रहिबो मंदिर भितरे बुझैलो ए जो खरा बरसा शीत को राति बिकाली जा आज सिया होबो ने सब आपन को दया धीरे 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 आज्ञा धीरे धीरे हाँ यही आज्ञा देखु के गहरी गात ये गात से बागुणी करज्ञा आसत ये हूँ आम ठाकुरानी का आस्थान यारी पछ पटे बागुणी यही गचर भूसुकुरी देला ये टिके टिके आखि बुझे आज्ञा निआ बरसुची से निजे हाथ में पूरा गात खोली पकेला आज्ञा जोता पिंधिकी आज्ञा आसत आज्ञा ये मुझ जानी नहीं शांत अच्छा बोली आगे भले ही गोबरा तोर सांस तो कम नुह ठाकुरानी का स्थान ऊपर चढ़ी जाऊ देखु ठाकुरानी मादुला पूजा चली ना पुलिस वाला को धरी जोता माड़ी आस्थान ऊपर चढ़ी आस्थान टाक मारा कर दलु तो सांगरे जो हाबिलदार बाबूटी आई जाति बाजी ठीक अच्छा अच्छी ना मरे बातें जो पत्थर कथा देखिकी आसिले से बाघुणी काम आज्ञा ए गाँव का मारी मुरी तो बाघुणी ना ना आज्ञा ना आज्ञा अरे से दीरे किए से बेकर फूलमा पिंधि ठिया कह आज्ञा ये ठाकुरानी नुह सी दी कि बर दे पूरा थाना को देख थाना चल थाना चलाना कर शीघ्र